རྗེ་ཆེ། ཇུ་ལེ། ཐུགས་རྗེ་ཆེ། ཇུ་ལེ། ཇུ་ལེ། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ཀར་གིལ་ཨིན་ཊར་ནེ་ཤ་ནལ་མེ་ར་ཐོན་ནི་ནང་ང་རྩལ་པ་2000ལྷག་ཙམ་ཞིག་ཁག་ལེན་ཏེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་གླེ་ཉེ་འཁོར་རི་གནས་ས་ཀུན་ནི་ཡར་རྒྱས་སི་ལས་སྡེ་སྣ་ཚོགས་ཤིག་གི་གཟིགས་རྟོག་མཛད་དེ་ནོག། ཡང་དེ་རིང་ནས་ཕར་ལ་གླེ་ནང་ང་Vigilance and Anti-Corruption Bureau དཔོན་པོ་ཀུན་ནི་ཕིའ་སྦྱོང་བརྡར་ཞིག་འགོ་འཛུགས་སོང་སྟེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ཀར་གིལ་ཨིན་ཊར་ནེ་ཤ་ནལ་མེ་ར་ཐོན་ནི་ནང་ང་རྩལ་པ་2000ལྷག་ཙམ་ཞིག་གི་ཁག་ལེན་ཏེ་ནོག། འི་མེ་ར་ཐོན་ནི་གྲ་སྒྲིག་རང་སྐྱོང་ཚོགས་པ་ཀར་གིལ་ལ་དྭགས་པུ་ལིས་དང་སར་ཧད་པུ་ནེ་ཀུན་ནི་མཛད་དེ་ནོག། ཕུལ་མེ་ར་ཐོན་ནི་བུ་ཚ་ཀུན་ནི་ཁག་གི་ནང་ང་འཇིགས་མེད་རྣམ་རྒྱལ་ཨང་དང་པོ་དང་བུ་མོ་ཀུན་ནི་ཁག་གི་ནང་ང་བདེ་སྐྱིད་སྒྲོལ་མ་ཨང་དང་པོ་བིངས་ཏེ་ནོག། འི་མེ་ར་ཐོན་པོ་དེ་རིང་ཁྲི་སུལ་ཏན་ཅོ་སི་ཊེ་ཌི་ཡམ་མི་ཁ་ནེ་Chief of Army Staff General Manoj Pande ཝར་ཅུ་ཨལ་བརྒྱུད་དེ་འགོ་འཛུགས་ཏེ་མཛད་དེ་ནོག། हमारे देश के सैनिकों के लिए एक विशिष्ट स्थान कारगिल में इस मेगा इवेंट के आयोजन के लिए सरहद फाउंडेशन को मेरी हार्दिक बधाई। सरहद फाउंडेशन एक अंतर्राष्ट्रीय सामाजिक, सांस्कृतिक और शैक्षिक संगठन है, जिसने खुद को एक ऐसे उद्देश्य के लिए समर्पित कर दिया है, जो सीमावर्ती क्षेत्रों के लोगों के साथ संबंध रखता है। पिछले तीन दशकों में सरहद फाउंडेशन ने अपने स्नेह और निस्वार्थ कार्य के माध्यम से हमारे देश के सीमावर्ती क्षेत्र में रहने वाले लोगों के दिल और दिमाग में अपने लिए एक अलग जगह बनाई है। मैराथन है, कारगिल में भी मैराथन है, तो हम इसको सपोर्ट करेंगे, इसको और इसकी पब्लिसिटी देंगे ताकि ये बड़ा इवेंट बने और लोग आके पार्टिसिपेट करें। इंटरनेशनल लेवल पे ये होने चाहिए मैराथन्स, अभी जैसे हैं और उसमें उसको स्ट्रेंथन करेंगे। आया आपका LHDC, district administration, UT administration, सारा मिल के हमने एक करगिल का एक इवेंट बनाया है। इसमें कोई जो बाकी जितने भी ऑर्गेनाइजेशंस के आप नाम देख रहे हैं, they are sponsors, वो सारे स्पॉन्सर कर रहे हैं और सपोर्ट कर रहे हैं। तो हमारा ये मानना है कि करगिल इंटरनेशनल के जो दो मुद्दे हैं, एक तो है कि आपका हमारा मेन मुद्दा जो है वो है करगिल को आपका टूरिज्म के नक्शे पे ले जाना। और मोस्टली अभी आप देख रहे होंगे हमारे स्पॉन्सर जो हैं वो यहाँ पे पुणे और महाराष्ट्र से हैं, और महाराष्ट्र का जो मैक्सिमम टूरिस्ट जो करगिल में आता है वो महाराष्ट्र से आता है। तो ये एक मुद्दा है हमारा। दूसरा आपने देखा होगा थीम जो है हमारा run for apricot है। Run for apricot means जो है हमारा डिस्ट्रिक्ट जो है वो जिस तरह से government of India ने डिक्लेयर किया है one district one product, उसमें एप्रिकॉट जो है करगिल के नाम पे दिया गया है वन प्रोडक्ट, उसको हमने run for apricot, ताकि साथ साथ हमारा एप्रिकॉट भी प्रमोट हो। དེ་རིང་གླེ་བོད་པའི་སྐུ་ངོ་སི་ཡིག་ཚང་ངི་ནང་ང་Tibetan Local Assembly 10 པ་ཚོགས་སི་སྐབས་སུ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་སུད་སི་ལ་ཐུགས་ས་མཛད་ཏོག། སྡེ་དཔོན་ནི་གོང་ས་ལྷ་མིའི་རྣམ་འདྲེན་རྒྱལ་བ་ཡིད་བཞིན་ནོར་བུ་མཆོག་གི་བོད་པའི་གཞིས་ཆགས་སི་ནང་ང་མི་མང་དབང་ལུགས་སི་ཚིར་ཀ་ངོ་སྤྲོད་མཛད་མཁན་ནི་སྐོར་ལ་ཤད་ད་མཛད་ཏོག། ཡང་ཁོང་ངི་བོད་པའི་སྤྱི་ཚོགས་སི་ནང་ང་ཨི་ཙོགས་སི་ཚོགས་འདུ་ཀུན་ཚོགས་ཏེ་དོན་ཚན་སྣ་ཚོགས་སི་ཀ་གྲོས་བསྡུར་མཛད་ཅེས་པོ་བསྟོད་ད་མཛད་དེ་ནོག། དེ་ནང་བཞིན་ང་དང་ལས་ཀུན་འདུལ་དུ་མི་རུང་ཟེར་མཁན་ནི་དེ་ཙོགས་ང་དང་ཚིར་ཀའི་ནང་བཞིན་ལག་ལེན་འདི་ཅོ་ནོག་ཟེར་ཏེ་ཁོང་ནས་ཞུ་བ་དང་དེ་ནས་ང་མ་ཐད་པོ་སོང་། འོ་བདེན་པ་རང་དེ་ནས་ག་ཟུག་གི་ང་དང་ཁོ་གཞན་ང་དང་མང་ལུགས་སི་ཚིར་ཀའི་ནང་ཁུག་ག་དེ་ནས་ལས་སྲུལ་ཅེས་སི་ག་ཟུག་ཐིམ་ཞིག་ཡོང་ཅེན་དེ་ན་ནང་བཞིན། Tibetan ང་དང་Government in Exile ནང་ཁུག་གང་དེ་ཙོགས་ཚིར་ཀ་འོ་འདྲ་འདྲ་ཕབ་སྟེ་ཡོད་ཅེས་པོ་ང་མ་ཧྲན་ཏེ་ཐད་པོ་སོང་། འོ་དེ་ནང་ནས་ངའི་བསམ་པ་རག་བདེན་པ་རང་རྩ་བའི་བླ་མའི་སྐུ་དྲིན་ལ་དེ་ནས་ངེད་ཅག་དེ་ནས་དེ་མང་ལུགས་སི་ཚིར་ཀ་ནང་བཞིན་མི་མང་སི་ཕན་བདེ་ཕིའ་ག་ཟུག་ཞིག་ཕྱག་ལས་མཛད་དགོས་ཤེས་ཟིན་དེ་ཙོགས་ང་དང་ཚིར་ཀ་རིག་ང་དང་གཞུང་ང་ཁྱོངས་ཏེ་དེ་ནས་དེ་རིང་དེ་བའི་ཀ་མ་ལག་ལེན་ཆེན་མོ་ནང་མཉམ་པོ་ངེད་ཅག་ཕྱག་ལས་མཛད་དེ་གནང་འདུག། དེ་བས་ངས་ཡང་སྐྱར་Tibetan Government in Exile དེ་ནང་ནས་ང་དང་ཁག་ཅན་བཅོས་ཏེ་རྩ་བའི་བླ་མ་སྐུ་མདུན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་གཙོས་པའི་ངེད་ཅག་ཚང་མ་ལ་བཀྲ་ཤིས་བདེ་ལེགས་ཞུ། ལ་དྭགས་རང་སྐྱོང་ཚོགས་པ་གླེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་SNM སྨན་ཁང་ངི་མདུན་ལ་གསར་བཞེངས་བཅོ་ཡིན་ཡོད་མཁན་ནི་སབ་ཝེ་ལས་སིལ་འགྲུལ་ཡིན་ཡོད་མཁན་གུན་ནི་གཟིགས་རྟོག་མཛད་དེ་ནོག། ཡང་ཨིན་ན་ཙོགས་ལ་ཁོང་ངི་སྨན་པ་གི་གཟིགས་སྐོར་རང་མཛད་དེ་ནོག། སུ་ཞིག་ནག་ཤ་བཞག་དགོས་ཤེས་ཡོད་ན། ཡང་ཅིག་ཨིན་ཕོར་མེ་ཤན་ཅིག་ག་ད་བཞག་དགོས་ཤེས་ཡོད་ན་ཡང་སྤོར་ཊི་ཞིག་བཞག་འགྲོ། དེ་ཕི་ཡ་བོར་ཌི་ཅིག་འདུག་ཤིང་དེ་མིག་མཐོང་བ་མེད་པ་ཁྱེད་ཐོག་པ་ཤིང་སག་བཏང་ཟེར་ན། Thank you, thank you, thank you. དེ་ནོ་ངས་བསམ། ལེ་གོང་མའི་བི་ཇེ་པི་མན་ཌལ་ལི་ཁྲི་པ་རིག་འཛིན་ཆུ་བི་དབུ་བཞུགས་སི་ནང་ང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེ་དཔོན་བཀྲ་ཤིས་རྒྱལ་མཚན་གུན་ལ་ཞུ་བ་ཕུལ་ཏེ་སྟིང་ནེ་དྲུག་ཅེ་ཤེལ་ལྡན་མོ་ཧ་ལའི་ནང་ང་ཞག་15འི་ནང་ལོགས་ཀ་རྒྱ་ལམ་གསར་བཞེངས་ཅོ་ཅེས་འགོ་འཛུགས་སོང་སྟེ་ནོག་ཞུ་རུག། དེ་རིང་འི་རྒྱ་ལམ་མི་མང་དོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་བོར་ར་མཛད་དེ་ནོག། འི་སྐབས་ཨེག་སན་ཨར་ཨེན་བི་སྐལ་བཟང་བཤེས་གཉེན། བི་ཇེ་པི་འགོ་སྐྱོང་རིག་འཛིན་ཆུ་བི། ངག་དབང་བསམ་གཏན་ལྡན། ཕུན་ཚོགས་དབང་མོ། ཚེ་དབང་སྒྲོལ་མ། ཞིང་སེར་དང་གཞན་འཐུས་མི་མང་པོ་ཞིག་བཞུགས་ཏེ་ཡོད་པིན་ཞུ་རུག། ལ་དྭགས་དབུས་གཞུང་མངའ་སྡེ་ནང་ང་ལས་ཁུངས་སི་ཕྱོགས་ནེ་དེ་རིང་ནེ་ཕར་ལ་Vigilance and Anti-Corruption Bureau དང་Revenue ལས་ཁུངས་སི་དཔོན་པོ་གུན་ནི་ཕི་ཡ་ཞག་ལྔའི་Prevention of Corruption Act 1988དི་སྒོ་རྒྱན་ནི་ཁ་སྦྱོང་བརྡར་སལ་ལིན་ཅིག་བཏང་ཨིན་ནོག། འི་སྦྱོང་བརྡར་བོ་ལ་དྭགས་པུ་ལིས་སི་ཌི་ཨའི་ཇི་ཤེག་ཇུ་ནེད་མེ་ཧ་མུད་དི་འགོ་འཛུགས་སེ་འབྲེལ་མཛད་དེ་ཨིན་ནོག། འི་སྐབས་ནང་ངི་ལས་ཁུངས་སི་དྲུང་ཆེ་གཞོན་པ་བཀྲ་ཤིས་སྒྲོལ་མ་དང་གཞན་པུ་ལིས་སི་དཔོན་པོ་གུན་ནང་བཞུགས་ཏེ་ཡོད་པིན། འི་སྦྱོང་བརྡར་བོ་ནང་ངི་ལས་ཁུངས་དང་J&K Anti-Corruption Bureau གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ཅིག་བཏང་ཨིན་ནོག། थोड़ा सा डिफरेंट होती है। तो we will start with prevention of this prevention ये ना, ये एक्ट वाला जो है ये करप्शन, तो क्योंकि यही बुनियाद है, यही बेस है, इसी पे आपको जो है थोड़ा सा आगे पता चलेगा कि कैसे क्या करना है। और जो जुनैद साहब ने परसों भी बताया था, डीआईजी साहब ने, और आज भी उन्होंने इस बात का ये किया है कि this is very important कि आपका अपना एक इंडिपेंडेंट यूनिट हो। जब तक वो इंडिपेंडेंट यूनिट नहीं होगा, और मुझे लगता है उसमें काम हो रहा है, तो उस काम को करने के लिए क्या करना है वो आपको अभी समझाया जा रहा है। जैसे अगर 10 दिन के बाद, 1 महीने के बाद, 4 महीने के बाद जब आपका ये सिस्टम बनता है। སྲིད་སྐྱོང་གཞོན་པའི་ལམ་སྟོན་པ་ཨུ་མང་ནཱ་རུ་ལེ་ཀར་གིལ་ལི་ནང་ང་ཧེ་ན་སྐོད་བོད་མཁར་བུ་དང་ཁང་རལ་སྒམ་ཡུལ་གུན་ནི་གཟིགས་སྐོར་མཛད་དེ་ཇལ་ཇི་ཝན་མི་ཤན་དང་གཞན་ཡར་རྒྱས་སི་འཆར་གཞི་སྣ་ཚོགས་སི་ཁ་བསྐྱར་ཞིབ་མཛད་དེ་ཨིན་ནོག། ཁོང་དང་མཉམ་པོ་འབྲེལ་ཡོད་དཔོན་པོ་གུན་ནང་བཞུགས་ཏེ་ཡོད་པིན། སྐུ་ཞབས་ཨུ་མང་ནཱ་རུ་ལེ་ཧེ་ན་སྐོད་སྒམ་ཡུལ་པ་གུན་ལ་འཐུང་ཆུ་ལགས་མོ་ཐོབ་བཅུག་ཅེས་སི་ཕི་ཡ་ཕིལ་ཊ་རེ་ཤན་པི་ལན་ཊ་བཙུགས་ཅེས་ལ་འབྲེལ་ཡོད་ལས་ཁུངས་ལ་བཀའ་སྤེལ་ལ་མཛད་དེ་ནོག། ཨིག་ནུའི་རི་ཇི་ནལ་ཌའི་རེག་ཊར་ཌོག་ཊར་ཤཱ་ནཱ་ཝཱዝ་དེ་རིང་ཨེ་ལའི་ཇཱ་ཇོ་ལྡན་ཊར་ཤི་རི་ཀོ་ལེཇ་ནང་ཡོད་མཁན་ནི་ཨིག་ནུའི་གཙོ་གནས་སི་གཟིགས་སྐོར་མཛད་དེ་ཞག་གཅིག་གི་པི་རི་ཨེཌ་མི་ཤན་ཀའུན་སི་ལིང་ངི་གྲ་སྒྲིག་མཛད་དེ་ནོག། འི་སྐབས་ཁོང་ཨིག་ནུའི་སྒྲིག་རིམ་སྣ་ཚོགས་སི་སྐོར་ལ་བཤད་ད་མཛད་དེ་ནོག། ཀ་ས་ཏེ་ཀ་མཚམས་ཤིག། ཇར་མན་ཤེ་ཕར་དང་ཌོ་གོ་ཨར་ཇན་ཊི་ན་མིག་སི་བི་རིཌ་ཟླ་13ཆ་མཁན་ནི་ཁྱི་རྟགས་པོ་སྐེ་ཀ་དཀར་པོ་ཡོད་མཁན་མེག་ཟེར་མཁན་ནི་ཁྱི་སྟོར་ཞུ་དུག། འི་ཁྱི་བོ་སྤི་ཏུག་གི་ནང་ང་ཐོང་སྟེ་ནོག། སུ་ཞིག་ག་འི་ཁྱི་བོ་ཐོབ་ན་ལོགས་སེ་སལ་མཁན་ལ་6000གསོལ་རས་ཡོད་དེ་ནོག། ལོན་མོལ་ཅེས་སི་ཕི་ཡ་བཀྲ་ཤིས་དབང་འདུས་དང་མཉམ་པོ་མོ་བཱའིལ་ནམ་བར་9622310976 སི་ཀ་འབྲེལ་མཛད། ཌོག་ཊར་ཨ་ཤ་མ་ཐུ་ཧོ་མོ་པེ་ཐིག་ཕི་ཟི་ཤན་ནི་ཀ་ཧེ་པ་ཊའི་ཊིས་མཁལ་མ་མཆིན་པ་སི་ཊོན་དག་དང་། ཚིགས་སི་ཟུར་མོ་སྐེད་པའི་ཟུར་མོ་མའི་གྲེན་ཐའི་རོའིཌ་ཨ་སི་ཐ་མ་དང་། གཞན་ཡང་ཟུར་མོ་སྣ་ཚོགས་ཤིག་གི་དཀའ་ལས་གུན་སེལ་ཅེས་ལ་ལྕོག་ལམ་ས་རི་ཟ་ནག་གི་མ་ནེ་གཡོན་ཕྱོགས་ལ་གྲྭ་ཤག་པའི་ཀོམ་པླེགས་སི་ནང་ང་ཌོག་ཊར་ཨ་ཤ་མ་ཐུ་དང་ཁོང་ངི་ཀི་ལི་ནིག་ཀ་འབྲེལ་མཛད། ཌོག་ཊར་ཨ་ཤ་མ་ཐུ་ད་ཞག་ཁ་ཅིག་མ་ནེ་ལེ་ཡ་བཞུགས་ཤེས་མན་ཅུ་དུག། དེ་ཕི་ཡ་སྨན་བཅོས་མཛད་ཅེས་ཅན་དང་སྨན་ལེན་མཁན་གུན་ཌོག་ཊར་ཨ་ཤ་མ་ཐུ་དང་མཉམ་པོ་ཐུག་ག་མཛད་ཞུ་དུག། ན་མ་སྟེ་ལ་དྭགས་ཀྱི་ཕྱོགས་ནས་ཁག་གཉིས་པ་ཕྱི་ཟླ་ཨོག་ཊོ་བར་རི་ཚེས་4ནས་ཕར་ལ་དཀར་ཇའི་གནས་མཇལ་ལ་ཁྱེར་ཅེས་ཨིན་ནོག། མཇལ་མི་གུན་ཀི་དགོན་པ། ཏ་བོ་དགོན་པ། ཌང་གར་དགོན་པ། ལ་ལུང་དགོན་པ། ཏ་ཡུལ་དགོན་པ། མཁར་དང་དགོན་པ། ན་ཀོ་དགོན་པ། ཀི་བེར་དགོན་པ། དཀར་ཇ་འཕགས་པ། མ་ན་ལི་དགོན་པ། དྲིལ་བུ་རི་དང་མཚོ་པདྨ་ཐེ་ཏེ་གནས་བྱིན་རླབས་ཅན་གུན་ནི་གནས་མཇལ་ལ་ཁྱེར་ཅེས་ཨིན་ནོག། མཇལ་མི་གུན་ནི་གཟིམ་མལ་ནམ་གོས་མེད་དེ་ནོག། ཐུགས་འདོད་ཡོད་མཁན་གནས་མཇལ་པ་གུན་ནི་ཕོར་ཊ་རོཌ་ར་ཀུ་ཀོམ་པླེགས་སི་ཀ་ཡོད་མཁན་ན་མ་སྟེ་ལ་དྭགས་ཀྱི་ཡིག་ཚང་ཡ་མོ་བཱའིལ་ནམ་བར་7051029701འི་ཀ་ནེ་ཐུགས་རྒྱུས་མཛད། འི་བི་ཌིའོ་ནང་ང་ང་ཏང་ངི་ཞལ་ལྟ་སལ་ཨིན། ཀ་ཟུག་ཁར་ཇི་རིགས་ཟོས་ཏེ་ཨོ་བི་སི་ཊི་ཡང་ན་རུམ་པོ་ཉུང་ཅོ་འ་ནོག། གཟུགས་པོའི་ལྕིད་མང་པོ་ཆ་ཅེས་ནེ་ཁམས་སྡེ་ཀ་འཇིགས་པ་ཅན་ནི་གནོད་སྐྱལ་དང་ཟུར་མོ་སྤེར་ན་ཁ་རི་ཟུར་མོ་ཁྲག་ཤེད་མཐོན་པོ་ཆ་ནོག། བོ་ཌི་མཱས་ཨིན་ཌེགས་ BMI བོ་ཐབས་ལམ་ལ་མོ་ཞིག་བརྒྱུད་དེ་ཉེ་རང་ངི་ལྕིད་མང་པོ་ཅན་ལྕིད་ཉུང་ཅན་ཡ་ཨོ་བིས་ཡོད་མཁན་རྒྱུས་ཅོ་ཅེས་ལ་ བོ་ཌི་མཱས་ཨིན་ཌེགས་རྩིས་རུག་བཏང་ཅེས་ལ་རང་ངི་གཟུགས་པོའི་མཐོ་ལོད་དང་བགོས་ཏེ་BMI་ཐོབ་ཨིན། རྒྱ་གར་རི་མི་ཆི་མི་ཞིག་གི་ཀ་BMI་ཀི་ལོ་18.5་ནེ་ཀི་ལོ་22.9་མི་ཊར་སི་ཀུ་ཝེར་རི་རྒྱབ་ནེ་ཡོང་གོས། ཨོ་བི་སི་ཊི་ཡང་ན་རུམ་པོ་ཆ་ཅེས་ནེ་སྐྱོབ་ཅེས་ལ་ཨི་ཙོགས་ཟས་གུན་དོན་གོས། ཀ་ནང་ང་མར་ནག་ཚྭ་དང་ཁ་རི་ཚད་ཉུང་ཡོང་གོས། ཚོད་མ་དང་ཁ་ཟས་གར་མེད་དོན་ན་ཛད། འོ་མ་ཅོས་ཁན་ནི་ཅ་ལག་སྣུམ་ཞག་ཅན་ཉུང་དོན་གོས། ཏེ་ནེ་འི་བི་ཌིའོ་ནང་ང་ཁར་ཇི་ཀ་ཟུག་རིགས་ཟ་ན་ཨོ་བི་སི་ཊི་ཡང་ན་རུམ་པའི་ཟུར་མོ་ནེ་སྐྱོད་ཐུབ་ཨིན་ཏེ་གུན་ནི་སྐོར་ལ་ཧ་གོ། སྐྱོད་དང་ཡང་ལན་ཅིག་གཟིགས་སིན་ང་དང་ང་ཅི་ཅི་ཧ་གོ། གཟུགས་པོའི་ལྕིད་མང་པོ་ཆ་ཅེས་ནེ་ཁམས་སྡེ་ཀ་འཇིགས་པ་ཅན་ནི་གནོད་སྐྱལ་དང་ཟུར་མོ་སྤེར་ན་ཁ་རི་ཟུར་མོ་ཁྲག་ཤེད་མཐོན་པོ་ཆ་ནོག། བོ་ཌི་མཱས་ཨིན་ཌེགས་BMI་བོ་ཐབས་ལམ་ལ་མོ་ཞིག་ཡོད་དེ་ཉེ་རང་ང་ལྕིད་མང་པོ་ཅན་ལྕིད་ཉུང་ཅན་ཡ་ཨོ་བིས་ཡོད་ཁན་གྱུས་ཅོ་ཅེས་ལ་བོ་ཌི་མཱས་ཨིན་ཌེགས་རྩིས་རུག་བཏང་ཅེས་ལ་རང་ངི་གཟུགས་པོའི་མཐོ་ལོད་དང་བགོས་ཏེ་ཉེ་རང་ངི་BMI་ཐོབ་ཨིན། རྒྱ་གར་རི་མི་ཆི་མི་ཞིག་ག་BMI་ཀི་ལོ་18.5་ནེ་ཀི་ལོ་22.9་མི་ཊར་སི་ཀུ་ཝེར་རི་རྒྱབ་ནེ་ཡོང་གོས། ཨོ་བི་སི་ཊི་ཡང་ན་རུམ་པོ་ཆ་ཅེས་ནེ་སྐྱོབ་ཅེས་ལ་ཨི་ཙོགས་ཟས་གུན་དོན་གོས། ཀ་ནང་ང་མར་ནག་ཚྭ་དང་ཁ་རི་ཚད་ཉུང་ཡོང་གོས། ཚོད་མ་དང་ཁ་ཟས་གར་མེད་དོན་ན་ཛད། གླེ་རྫོང་ངི་འགོ་པ་གུན་ནི་ཚོགས་པ་ཞིག་ཕྱི་ཟླ་སེབ་ཊེམ་བར་ཚེས་20་དང་21་གི་ཞག་གུན་ལ་ཤན་ཏི་སྟུ་པའི་ཡོག་ག་ཡོད་ཁན་ལེ་ཌག་གི་ཧོས་ཊེལ་ལ་ཚོགས་ཅེས་ཨིན་ནོག། འི་རིང་ལ་ལོ་གཉིས་ནེ་ཕར་ལ་འགོ་པའི་ཀ་ཞིབ་དཔྱོད་མཛད་ཁན་ནི་ཀ་འབྲུག་སྒྲ་དང་གསུང་གྲོས་མཛད་ཅེས་ཨིན་ནོག། ཏེ་ཕིའ་གླེ་རྫོང་ངི་འགོ་པ་གུན་ཕྱི་ཟླ་སེབ་ཊེམ་བར་ཚེས་20་སྔ་ཏོག་གི་ཆུ་ཚོད་9་དང་ཕེད་དི་ཀ་ལེ་ཌག་གི་ཧོས་ཊེལ་ལ་ལེབ་ཅུག་གོས་ཞུ་དུག། དེ་རིང་ཆུ་ཤུལ་ལི་སྤྱི་འཐུས་དཀོན་མཆོག་བསྟན་འཛིན་དབུ་བཞུགས་སི་ནང་ང་ཆུ་ཤུལ་ས་གནས་སི་ཐུས་སྡེ་གཞིས་ཀའི་གསར་སྤེལ་ཚོགས་པ་ཞིག་གི་སྐབས་ཉེ་ཐུབ་རྒྱ་གར་དང་རྒྱ་ནག་གི་བར་ལ་ཌིས་ཨེན་གེཇ་མེན་ཞལ་ལྟ་སྐྱོད་དུས་ཆུ་ཤུལ་ས་གནས་ཕྱོགས་ནེ་ས་ཁའི་ས་ཁྱད་མང་པོ་ཞིག་རྙོག་དྲ་ཅན་ནི་ནང་ང་ཐེ་སྟེ་བ་ཕར་ཛོན་ནི་ནང་ང་ཁྱོང་ཅེས་པའི་བཞག་སྟེ་ས་གནས་སི་དུད་འགྲོ་སྲ་སྐྱོང་བཏང་ཁན་གུན་ལ་ཁྱད་ངན་པ་ལེབས་ཏེ་ཨིན་ནོག་མོལ་ལ་མཛད་དེ་ཡང་ཁོང་ངི་ས་གནས་སི་སྒམ་ཡུལ་གུན་ནི་ནང་ང་4G་ཊ་ཝར་བཙུགས་ཅེས་ལ་འདོད་དོན་མཛད་དེ་ནོག། ས་མཚམས་སི་ཏེ་ནེ་ཕྲིག་ཤན་པོའིན་ཊ་གསུམ་མི་ཁ་ནེ་ཧ་ལེ། ཏེ་ནེ་ང་ཏང་PP15 ཏེ་ནེ་གོག་ར་ཧོཊ་སྤྲིང་ཟེར་ཏེ་ཨེ་རི་ཡ་ཨིན་ནོག། ཏེ་ཁ་ནེ་ཏེ་ནེ་རྒྱ་གར་ང་ཏང་ཌིས་ཨེན་གེཇ་སོང་ཀྱག། སོང་པ་ཏེ་བོའི་ནང་ནེ་ཏེ་ནེ་མ་ཁག་ཅན་ཅིག་ཅིག་ཀའོ་སུ་ཚང་མའི་ཕིའ་མ་ཀོན་སརན་དུག། ང་ཞའི་ཕིའ་ཏ་མ་ཁག་ཅན་ཀོན་སརན་ཨིན་ནང་ཨིན། སོང་པ་ཏེ་བོའི་ནང་ནེ་ཏེ་ནེ་དག་ས་PP16 ཀའོ་མ་ང་ཏང་ཏེ་ནེ་པོསཊ་རྙིང་པ་ཞིག་ཨིན། ཀའོ་1962 ནང་ང་ཏང་ཕར་ལ་ང་ཏང་ཡོད་ཁན་ནི་པོསཊ་ང་ཏང་འཐེན་ཏེ་ཏེ་ནེ་ང་ཏང་ཡོག་ག་ལོགས་ཏེ་ཡོངས་ཏོག། ང་ཏང་རྒྱ་གར་རི་ཨར་མི་རྒྱབ་བ་ཡོངས་ཏོག། ཏེ་ཧི་སབ་བེ་ང་ཏང་ཙམ་ཞིག་ཏེ་ནེ་ཏེ་ཡུལ་ལི་ང་ཏང་ཅ་ར་ག་ཨིན། ང་ཏང་ས་ཀ་ཨིན། ཏེ་གང་མ་ཏེ་ནེ་ཌིས་པིའུ་ཊེཌ་ཨེ་རི་ཡ་སོང་ཏོག། ཨ་བོ་སའིཌ་ཏེ་ང་ཏང་ས་མཚམས་སི་ཁ་གཟིགས་ན་ཏེ་ནེ་5G ཧར་ཇ་ག་ང་ཏང་ལངས་ཏེ་ནོག་ལེ། དེ་རིང་ཡོང་སའིཌ་ཏེ་ང་ཏང་ཡུལ་གུན་ལ་གཟིགས་ན་དག་སང་2G ཕེ་སི་ལི་ཊིས་མེད་ཀྱག་ལེ། ཡུལ་ཁ་ཅིག་པད་ཀ་ནེག་ཊི་བི་ཊི་མ་ནེ་མེད་ཀྱག། ཡང་ཡུལ་ཁ་ཅིག་དག་ས་པར་ཤ་ལི་ཀ་ནེག་ཊེཌ་ཡོད་ཀྱག། སོང་པ་ཏེ་ཧི་སབ་བེ་ཁ་བསམ་པ་བཏང་ན་མི་ཚང་མ་བདེན་པའི་བདེན་པའི་ང་ཏང་གིད་ཀུར་ཅེས་དུག་ག་ལེ། རྫོང་ངི་ཀོང་རེས་ཀ་མི་ཊིའི་ཕྱོགས་ནེ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཉེ་ཐུབ་གཏིང་མོ་སྒང་ས་གནས་ནེ་ཀོང་རེས་སི་འབྲེལ་གཏོགས་པ་རྒྱལ་ཁ་སལ་ཅེས་པོ་ས་གནས་སི་མི་མང་ཀུན་ལ་ཐུགས་རྗེ་ཆེ་ཞུ་ཡིན་ཞིག། ལ་དྭགས་སི་མི་མང་སི་འདོད་དོན་རྩ་ཁྲིམས་སི་སྲུང་སྐྱོབ་ཙོགས་དོན་ས་གུན་ནི་ཁ་དབུས་གཞུང་མངའ་སྡེ་ལྡན་ནི་དབུས་སྐྱོང་གུན་ནི་ཁས་ལེན་མཛད་དགོས་ཤེས་སི་ཁ་ཤུགས་རྒྱབ་པ་མཛད། ཨང་། བར་ལག། སྒང་། ལ་རྩ། ཙེ་རེ། དེ་ན་ཙོགས་ལ་ཁ་གླིང་། སོག་ར། ཕར་ཁ། ཀྲོང་ཏུམ། ཆར་ཆར་ཚག་པའི་མི་མང་ཚང་མས་ཀོང་རེས་པར་ཊི་ཀ་བློ་སྐྱེལ་མཛད་དེ་ང་ཞ་ཙམ་ཞིག་རེ་བ་ཡོད་པིན་རེ་བའི་ཀ་བབས་ཏེ་ཡོད་ལ་ཏེ་གཏིང་མོ་སྒང་ངི་སར་པঞ্ಚ་པঞ্ಚ་འགོ་པ་མེམ་བར་ཨ་མ་ཚོགས་པ་ཚོགས་པ་སོ་སོའི་དབུ་སྐྱོང་དམིགས་བསལ་ལས་ཁྱོག་ཐོང་གཞོན་ནུ་ན་ཆུང་ཚང་མ་ཀོང་རེས་ལ་དྭགས་སི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅན། ཨམ་ཨདམི་པར་ཊི་ལ་དྭགས་ཀྱི་ཀོན་ཝེ་ནར་ཚེ་རིང་ཕུན་ཚོགས་ཀྱི་དབུ་བཞུགས་སི་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཉེ་ཐུབ་ལ་དྭགས་སི་BJP་འགོ་སྐྱོང་ཞིག་གིས་ཨམ་ཨདམི་པར་ཊི་ཀོན་ཝེ་ནར་རི་རྒྱབ་འགལ་ལ་བརྗོད་བྱ་སྤེལ་མཁན་པོ་དོན་མེད་ཚེ་མཛད་ཐོག་ཡང་ཨིན་ན་དུས་ལ་ཁོང་གིས་ཉེ་ཐུབ་གཏིང་མོ་སྒང་ས་གནས་སི་བར་ཚོད་དེ་འདེམས་བསྐོའི་ནང་ང་ཀོང་རེས་སི་རིལ་ཏོས་པ་རྒྱལ་ཁ་དྲག་པོ་ཐོབ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད། མདང་ང་ཏང་ཨི་རུ་གཏིང་མོ་སྒང་ཨེ་ལེག་ཤན་སོང་། གཏིང་མོ་སྒང་ཨེ་ལེག་ཤན་ནི་ནང་ང་ཏེ་ཡ་གཏིང་མོ་སྒང་ཡུལ་པ་བོ་ནང་ངེ་མ་ནེ་བཀྲ་ཤིས་བདེ་ལེགས་ཞུ་ཡིན། ཝེལ་ཀམ་ཞུ་ཡིན། ཉེ་ཞ་མ་བསམ་པ་རྒྱལ་ལ་བཏང་སེ་ལྟ་བ་ཐག་རིང་ལ་བོར་ཏེ་ཉེ་ཞ་ཀོང་རེས་ལ་ཇི་ཏའི་ཆ་བཅུག། ལ་དྭགས་ཊེག་སི་ཨོ་པ་རེ་ཊརས་ཀོ་ཨོ་པ་རེ་ཊིབ་ལི་མི་ཊེཌ་དི་ཕྱོགས་ནེ་གསར་སྤེལ་ཚོགས་པ་ཞིག་བོ་ད་མཛད་དེ་ལ་དྭགས་སི་ནང་ང་ཊེག་སི་སྲུལ་མཁན་གུན་ནི་ཕིའ་རྫོང་ངི་ལྡན་ནི་པར་མིཊ་མ་གཏོགས་ཡུ་ཊི་ལྡན་ནི་པར་མིཊ་སལ་མ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ཡང་འི་ཚིར་ཀ་བོ་སྔོན་ནེ་ལོ་མང་པོ་ཞིག་ནེ་ཕར་ལ་འགྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད། ལེ་ནང་ཀ་ཧ་ལམ་ཊེག་སི་སྟོང་བཞི་ལྔ་ཞིག་ཡོད་དེ་ནོག། དེ་ཚང་མའི་ཕྱོགས་ནེ་ཚབ་ཞུས་ཏེ་ངས་ཞུས་ཏེ་ཨིན། ང་ཞའི་ཀའོ་དག་ས་ང་དེ་ཡུ་ཊི་པར་མིཊ་སྐོར་ལ་ང་ཏང་སྤེ་ར་ཐན། དེ་ང་ཞའི་ཚང་མའི་ཕྱོགས་ནེ་ཨོབ་ཇེག་ཤན་ཨིན་ཇུ། དེ་བོ་ཀའོ་ང་ཞའི་དྲིས་ཏེ་མ་ནེ་ང་ཞའི་ནང་པོ་སྤེ་ར་སལ་ཏེ་མ་ནེ་དེ་ཡུ་ཊི་པར་མིཊ་ཐོག་ག་སྤེ་ར་སལ་མི་ཉན་ཞུས་ཏེ་ང་ཞའི་རི་ཀུ་ཨེསཊ་ཨིན་ཇུ། སོང་པ་སང་ནེ་འི་ཀའོ་ཀོ་ཨོ་པ་རེ་ཊིབ་སོ་སའི་ཊི་བོ་ཊེག་སི་ཡུ་ནི་ཡན་བོ་ང་ལ་ཀའོ་ང་ཏང་ཇེ་ཨེན་ཀེ་གོར་མེནཊ་ནང་བཀོད་ཡོད་ཟ་ནེ་ཀའོ་ལེ་ནང་ཀར་གིལ་ཉིས་ཀོ་ཀོ་ཨོ་པ་རེ་ཊིབ་སོ་སའི་ཊི་རེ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 ་བཅོས་ཏེ་བཏང་སོང་ཇུ། དེ་ནེ་ལེ་བོ་ང་ལ་ཀོ་ཨོ་པ་རེ་ཊིབ་སོ་སའི་ཊི་འདུག་པིན། སོང་པ་སང་ན་ཀའོ་གོ་མ་ཁོ་རང་ཀ་རིག་འཛིན་དཔལ་འབར་བཞུགས་སོང་། དེ་ནེ་ནོར་བུ་ཐང་སྟོང་དེ་ན་ཙོགས་ལ་མ་ནེ་པར་ཛི་ཌེནཊ་མང་པོ་སྐྱོད་དོ། དེ་ནེ་ཁོང་གུན་ནི་དོ་ར་ནེ་ནང་ཀའོ་དག་ས་ང་ཏང་ལོ་30 40་ཧ་ལམ་འི་སོ་སའི་ཊི་བོ་བཙུགས་ཏེ་ཆ་རུག་ཇུ། སོང་པ་སང་ནེ་ལོ་30 40་ཞིག་གི་ཟུག་ཟེར་ལེན་ཅིག་མ་ནེ་མ་ཡོངས་ཏོ། ཀའོ་ན་ལེ་ནང་ཀར་གིལ་ཟེར་ཅེས་ཅིག། དེ་ནེ་རང་རང་ལས་པོ་རང་རང་བཅོན་སོང་ཏོ་ཇུ། སོང་པ་སང་ནེ་ཀའོ་དག་ས་ངས་ཡུ་ཊི་གོར་མེནཊ་ལ་རི་ཀུ་ཨེསཊ་ཨིན། ཀའོ་རང་རང་ངི་ཇ་ག་རང་རང་ལས་བཅོ་བཅུག་ག་མཛད། པ་ན་མིག་ས་གནས་སི་སྤྱི་འཐུས་ཚེ་རིང་བསམ་གྲུབ་བི་དབུ་བཞུགས་སི་ནང་ང་མདང་ཐུས་ཌེ་ཞིག་102 ཨིན་ཕེན་ཊྲི་བི་རི་གེཌ་ཀ་མན་ཌར་པ་དམ་ཐ་ཀུར་དང་ཐུག་ག་མཛད་དེ་དམག་མི་སད་བབ་ནི་འཆར་གཞི་བརྒྱུད་དེ་སྒམ་ཡུལ་པ་གུན་ལ་རོགས་སྣ་ཚོགས་སལ་ལིན་ཡོད་མཁན་བོ་སྟོད་ད་མཛད་དོག། ཡང་དག་ཤེས་ནང་སེབ་ཊེམ་བར་ཚེས་19་ནེ་26་ཚུགས་པ་འགྲུལ་ཅེས་ཅན་ནི་བུ་མོ་གུན་ནི་ཟླ་ཕངས་སི་ལས་སྡེ་ཕེ་རོགས་མཛད་ཅེས་དང་པ་ན་མིག་གི་ས་གནས་སི་ནང་ང་ཨར་མི་གུཌ་ཝིལ་སློབ་གྲྭ་ཞིག་ཕེ་ཅེས། བུ་མོ་གུན་ནི་རང་རོགས་ཚོགས་པ་གུན་ལ་ལྟ་སྐོར་རི་གྲ་སྒྲིག་མཛད་ཅེས། སློབ་གྲྭ་ཁང་དང་ཁམས་སེ་སྟོན་ནས་གུན་ནི་ཕེ་ཕར་ནི་ཅར་རི་ཐོག་ག་རོགས་མཛད་ཅེས། དག་ཤའི་ནང་ང་དགུན་དུས་ལ་ཨའིས་ཧོ་ཀི་ལས་སྡེ་ཞིག་གི་གྲ་སྒྲིག་མཛད་ཅེས་དང་སི་ཡ་ཅན་ནི་ཁ་ཁོས་ཏེ་ཡོད་མཁན་ནི་ལ་པ་གུན་ནི་ཕོགས་བཏགས་ཅེས་ལ་འདོད་དོན་མཛད་དེ་ནོག། ཨིན་ན་ཙོགས་ལ་དི་སྐྱིད་དི་བི་ཌི་སི་བསྟན་འཛིན་རྒྱ་མཚོའི་ས་གནས་སི་བུ་མོ་གུན་ནི་རང་རོགས་ཚོགས་པ་གུན་ལ་ལྟ་སྐོར་རི་གྲ་སྒྲིག་མཛད་ཅེས་ལའང་ཞུ་བ་ཕུལ་ལ་མཛད་དེ་ནོག། འི་སྐབས་དག་ཤེས་Sports and Cultural Welfare Society ཁྲི་པ་བཀྲ་ཤིས་དོན་གྲུབ་དང་གཞན་འཐུས་མི་གུན་ནང་བཞུགས་སེ་ཡོད་པིན་ཞུ་རུག། ཨིན་ན་གུན་དང་མཉམ་པོ་གནས་ཚུལ་ལི་དུས་ཚོད་ཚང་དུག། ང་དགོངས་པ་སལ་ལ་མཛད། ཇུ་ལེ།